मुझे टिके लजा नहीं आपा बोली मते कहू अछोते भगारी साजिलु तुहिरे तोर न चाहे मुख शुणी भी तोर बाप डाकरे तोर न चाहे मुख এই কর্ণাটক সাম্রাজ্যর যজ্ঞ প্রাজ্ঞ মহামানী রাজা বিক্রম কেশরী তো বাপার মান সম্মান চালিগলা ମୁଁ ବହୁ ସାହସରେ এই ଜନପ୍ରଜାଙ୍କୁ କହିବି ଆରେ ସମସ୍ତେ କହିବେ ରାଜାର ଝିଅ ତ ଗୋଟେ ଦୋଚାରଣୀ ବ୍ୟଭିଚାରିଣୀ ହେଇଗଲା এই শিক্ষা দিলু সমাজକୁ জ্ঞানবন্ত বলি নাম উড়াইলি উড়াইলি জয় চেতন জ্ঞানবন্ত বলি নাম উড়াইলি উড়াইলি জয় চেতন কান্ডালি পাপিনি হেলু কলঙ্কিনি উড়াইলু মোর নামরে মোর গোলাম হত কি কহিবে জন প্রজা বর্গরে মোর গোলাম হত হে অক্ষরী সেদিন বারম্বার কইଥିଲି তোতে পদে কথা ବି ମନେ ରଖିବାର ଥିଲା ତୁ ଜାଣୁଛୁ ତୁ ଯେତେବେଳେ 8 ବର୍ଷର ହେଇଥିଲୁ ସେତେବେଳେ ତୋ ମା ତୋତେ ଛାଡ଼ି ଆରପାରିକୁ ଚାଲିଗଲେ ତୋତେ କେତେ ସ୍ନେହ ମମତା ଦେଇ ପାଲି ପୋଷି ଏତେ ବଡ଼ କଲେ ଶେଷରେ ତୋ ବାପାକୁ ତୁ ଏଇ ପୁରସ୍କାର ଦେଇଦେଲୁ ତୁ ଯେତେ ଶୀଘ୍ର ପାରୁଛୁ ସେତେ ଶୀଘ୍ର ସେ ବେଇମାନ ପାଖକୁ ଯା ତୁ ଥିଲୁ ମୋ ଛାତିର କଲିଜା ଆଜିଠାରୁ ମୋ ଛାତିର କଲିଜାଟା ଛାତିରୁ କଲିଜା ଅଲଗା ହବ କେମିତି ରଖିବ ବାଟ ଚାଲିବ କେମିତି ରଖିବ ବାଟ ଚାଲିବ ଛାତିର କଲିଜା ଅଲଗା ହବ କେମିତି ରଖିବ ବାଟ ଚାଲିବ ଛାତିରୁ କଲିଜା ଅଲଗା ହବ କେମିତି ରଖିବ ବାଟ ଚାଲିବ আখি গপ ছড় ছড় লুহ ঝরিব মন গপ কর ভুল মানিব বঞ্চিবকু নেব তোতে মঠু দূরে সময় সময় খেলুছি চকা ভৌরি বাপঠার ঝিয়া যায় দূরে সময় খেলুছি চকা ভৌরি
ଛାତିର କଲିଜା ମୋ ତ ସ୍ପନ୍ଦନକୁ ମୋ ଆଗରୁ ଛଡ଼େଇ ମୋ ସ୍ନେହ ଶିଲା ମୋ ଝିଅ ପ୍ରାର୍ଥନା ତା ମା ପଦ୍ମାବତୀ ରାଣୀ ଥିଲା ମୋର ଗୋଟିଏ ଡିଣା। ସେ ଆର ପାରିକୁ ଚାଲିଗଲା ପରେ ମୋର ଗୋଟିଏ ଡିଣାଟା ଭାଙ୍ଗିଗଲା। ଆଉ ଏଇ ମୋର ଝିଅ ପ୍ରାର୍ଥନା ଥିଲା ମୋର ଗୋଟିଏ ଡିଣା। ଆଜି କୋଉ ବାଟରେ ଚାଲିଗଲା ବୋଲି ମୋର ମାନ ସମ୍ମାନ ଚାଲିଗଲା। ଏତେ କଥା ଶୁଣିଲା ପରେ ମୋ ଛାତିର କଲିଜାଟାକୁ ମୋ ଠାରୁ ଅଥର କରିଦେଲି। ମୋର ଦୁଇଟା ଟଣା ଚାଲିଗଲା ପରେ ମୁଁ ସାଜିଗଲି ଗୋଟେ ହାତ ପକ୍ଷୀ। ଆହାତ ପକ୍ଷୀକୁ ଡାକିଲା ଆକାଶ, ମିଠା ମିଠା କଥା କହି କଥାରେ ଭୁଲାଇ ଡେଣା କାଟି ଦେଲା। ପକ୍ଷୀ ଉଡ଼ି ପାରୁନାଗି ସମୟର ଦୋଷ ନା ଭାଗ୍ୟର ଦୋଷ, କିଏ ବାପାରିବ ଭୋଗି। ଲୁହରେ ବିଶ୍ୱାସ ଯାଉଛି ଧୋଇ, ଲୁହରେ ବିଶ୍ୱାସ ଯାଉଛି ଧୋଇ, ଲୁହରେ ବିଶ୍ୱାସ ଯାଉଛି ଧୋଇ, ଲୁହରେ ବିଶ୍ୱାସ ଯାଉଛି।